ହରି। ଆଚ୍ଛା। ଆହା, ଆହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି ହେ। ଶ୍ରୀକୃଷ୍ଣାଖ୍ୟଂ ପରମ ପୁରୁଷ ପୀତಂ କୌତ୍ସବସ୍ରଂ ସଜଡ଼-ଜଳଦଂ ଶ୍ୟାମଳାର୍ଷବକ୍ରଂ। ଆଚ୍ଛା। ପୂର୍ଣ୍ଣ ବ୍ରହ୍ମ ସଦୃଢ଼ୋଦିତଂ ନନ୍ଦସୂନୁପରିଶ୍ରମଂ ରାଧାକାନ୍ତଂ କମଳନୟନଂ। ଆହା। ଚିନ୍ତୟତ ମନ ମେ। କଙ୍କାଳୀ କାଳରୂପା କଳ କଳ ସହିତା ଭୈରବୀ ଭୀମାରୂପା ରୁଦ୍ରମ ରୁଦ୍ରମ ସହିତା ହନ ହନ ଦହନ ପ୍ରେମ ଭୂମି ବିହନ୍ତିତಂ କାଳିକାଖ୍ୟାନାସିତଂ ହୃଦୟେ କାଳକେତି ଗୋ ମା। କାଳୀ କାଳୀ ନମୋ ନମଃ। ହରି ହେ ତାରି ତାରି ହେ ତାରି ନାରୀ ନାନା। ତା ନାରୀ ତାରି ହେ ତାରି ନାରୀ ନା। ତାରି ତାରି ହେ ତାରି ନାରୀ ନାନା। ତାରି ତାରି ହେ ତାରି ନାରୀ ନାନା। ତାରି ନାରୀ ତାରି ନାରୀ ନାରୀ ନା, ତା ନାରୀ ନାରୀ ନାରୀ। ତା ନାରୀ ନାରୀ ନା, ତାରି ନାରୀ ନା, ନା ତାରି ନା, ନା ତାରି ନା ନା ହେ। ତାରି ତାରି ନାରୀ ତାରି ନା, ନା ତାରି ନା ନା ହେ। ଜୟ କୃଷ୍ଣ ହେ ନନ୍ଦର ନନ୍ଦନ, ଆର୍ ଗୋପିକା ମେନିଆ ମନୋରଞ୍ଜନ। ଆହେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଆହେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଦୀନ ଜନ ବନ୍ଧୁ ଦୁଃଖ ପାଶୋରା ରଙ୍ଗିଆ ମନମୋହନ। ଇନ୍ଦ୍ର ଦର୍ପ ହରି ଦେବ ଗୀତରେ ନାରାୟଣ ନାରାୟଣ ହେ। ହରି ଗିରି ଗୋବର୍ଦ୍ଧନ ଧରା ଦୀନ ବନ୍ଧୁ ହେ। ହରି ହେ ଜୟ ଶ୍ରୀକୃଷ୍ଣ ଡାକ ପଡୁ ପଡୁ, ଆହେ ଦ୍ରୌପଦୀ ରଖ ବସ୍ତ୍ର ଫେରୁ ଫେରୁ। ଆହେ ଗଜର ଖିଲ ଜଲେ ବୁଡୁ ବୁଡୁ। ଆହେ ଗଜର ଖିଲ ଜଲେ ବୁଡୁ ବୁଡୁ। ରୁକ୍ମିଣୀ ରଖ ବନେ ବୁଡୁ ବୁଡୁ, ମୋ ଠାରୁ ଆସନ ଛାଡୁ। ଭରତିଆ ପକ୍ଷୀ ତୁମେ ଥିଲ ରଖି ଚକା ଆଖି, ଚକା ଆଖି ହୋ। ପ୍ରଭୁ ଶୂନ୍ୟ ମାର୍ଗେ ବୁଡୁ ବୁଡୁ ଦୀନ ବନ୍ଧୁ ହେ। ସଖା, ଆଜି ସର୍ବପ୍ରଥମରେ କାହାକେ ଡାକଦେଲେ ଆମ ଡାକଟା ଶୁଣବି? ସର୍ବପ୍ରଥମେ ବେଲା ମାକେ ଡାକମା। ମାକେ ଡାକମା? ହଁ, ହଁ। ସଖା, ହଁ। ମାର ଯେ ଖୁତକୁଡ଼ା। ବାପର ଯେ ସୁନାମୁଡ଼ା ବାଲା। ମା ଜାନସି ଝିଅର କଥା। ବାପ ଜାନସି ପୁଅର କଥା। ବାବୁରେ, ଏଇ ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡ଼ବା। ବେଶ। କେନ୍ତା ପଦରେ ଯିମା? ଧୀରେ ଧୀରେ। ଧୀରେ ଧୀରେ ଯିମା। ହଁ, ହଁ। ଆର୍ ଜୟ ଦୁର୍ଗେ ଗୋ ଦୁର୍ଗତି ନାଶିନୀ, ଆର୍ ମହିଷାସୁର ନାଶିଲୁ ଜନନୀ। ଜର ଜର ସିନ୍ଦୁର ଚିତା। ମାଗୋ ଲାଲ ଜର ଜର ସିନ୍ଦୁର ଚିତା। କାଳୀ କଙ୍କାଳୀ ଅଭୟ ଅମ୍ବିକା ମା, ଜୟ ମା ହର ଭବାନୀ। ନାମ ବହି ଅଛୁ ଶିବାନୀ ରୁଦ୍ରାଣୀ ଭବାନୀ ଗୋ ଭବାନୀ। ମାଗୋ ଘେନା କର ମନ୍ଦଗିରି ଗୋ ଭବାନୀ। ଆର୍ ଭଗବତୀଙ୍କ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ୍ମାବତୀକି ଦେବୁ। ଭଗବତୀଙ୍କ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ୍ମାବତୀକି ଦେବୁ। ମାଗୋ ଭାବି ଭାବି ପଦ ସାରଳା ଦାସ। ଆଚ୍ଛା। ମାଗୋ ଭାବି ଭାବି ପଦ ସାରଳା ଦାସ। ଭାରତ କାହାଣୀ କଲେ ପ୍ରକାଶ ଗୋ ଭବେ ବୁଡ଼ାଇଲୁ ଯଶ। ଆଜି ସେହିପରି ଦୟା ମା କରିଥିବୁ ମତେ। ଆଜି ସେହିପରି ଦୟା ଗୋ ମା କରିଥିବୁ ମତେ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣ କାଳୀ ଗୋ ମୋର, ଗ୍ରାମ ଦେବୀଟା ବିପିନ ବିଳାସ। ଆଚ୍ଛା। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣ କାଳୀ ଗୋ ଇଟା ବିପିନର ବିଳାସ। ବାବୁରେ, ତ ସଖା, କବି ବାର ସ୍କନ୍ଧ ଭାଗବତ ଏକାଦଶ ସ୍କନ୍ଧରେ ଏକ ପଦ ଲେଖିଛନ୍। କାଁ ବୋଲି? ଭକ୍ତିରେ ପ୍ରୀତି ନାହିଁ ଯାର। ସେ ତେଣୁ ପାଇବ ମୁଁ ପର ବୋଲିଥିବା। ଯଦି ଭକ୍ତି ନାଇଁ ଥିବା, ଆଚ୍ଛା, ଆଚ୍ଛା। ଶିବ ମନ୍ଦିରକେ ଯାଇକରି କିଛି ଲାଭ ନାଇଁ। ନାଇଁ ନା ପିଲା। ବାବୁରେ, ହଁ, ହଁ। ତେଣୁକରି ଭକ୍ତି ସ୍ୱରୂପେଣ ଭଗବାନ। ଭଗବାନ ବୋଲ। ଯେନ୍ତା ଭକ୍ତି କରବ, ସେନ୍ତା ଫଳ ପାଇବ। ବାବୁରେ, ହଁ, ହଁ। ତେଣୁକରି ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଲେ। କାଁ ବୋଲଛନ୍? ସତ୍ୟ ଧର୍ମ ରତ ନିତ୍ୟଂ ତୀର୍ଥାନାଂ ଶ୍ରେୟଃ। ବେଶ, ବେଶ। ନଦନ୍ତି ଦେବତା ସର୍ବେ ସତ୍ୟଂ ସତ୍ୟେ ପରା ନରାଃ। ବେଶ, ବେଶ। ଯଦି ସତ୍ୟ ଭକ୍ତିରେ ଭଗବାନଙ୍କୁ ସ୍ମରଣ କଲେ, ଆଚ୍ଛା, ଆଚ୍ଛା। ଯେ କୌଣସି ଜାଗାରେ ଡାକିଲେ ବି ଭଗବାନ ଶୁଣବେ। ବାଧ୍ୟ ଶୁଣବେ। ବାବୁରେ, ତା ବୋଲି କାନର ମାତାନ ବସେଇଥିବ ଭେଲକା ହେଇକରି ଇଏ ଶୁଣବେ କି? ନାଇଁ ହେଇପାରେ। ନାଇଁ ଶୁନନ୍। ହଁ, ହଁ। ତ ସଖା, ହେ! ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗେ ଯିବାକେ ପଡ଼ବା। ବେଶ, ବେଶ। କେନ୍ତା ପଥରେ ଯିମା? ଧୀରେ ଧୀରେ। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ତାର ଗମ୍ଭୀରାରୁ ବାହାରି, ମାଗୋ ବାହାରି। ଗୋ ମୋର ମା। ତୋର ଗମ୍ଭୀରାରୁ ବାହାରି। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଗୋ ମା, ଗୋ ମା ବାହାରି। ଗମ୍ଭୀରାରୁ ମା ବାହାରି, ବାହାରି। ନୁହେଁ କା ତୁଇ ମଙ୍ଗଳା, ମୋର ବେକେ କରୁଛୁ ହେଲା। ନୁହେଁ କା ତୁଇ ମାହେଶ୍ୱରୀ, ମୋର ବେକେ ହଉଛୁ ଭାରି। ନୁହେଁ କା ତୁଇ ମଙ୍ଗଳା, ମୋର ବେଲକେ କରୁଛୁ ହେଲା। ନୁହେଁ କା ତୁଇ ମାହେଶ୍ୱରୀ, ମୋର ବେଲକେ ହଉଛୁ ଭାରି। ଏ କରି ରାଗା ବର୍ଷା ବୁଡ଼ିଆ ମାରି ମା। କରି ରାଗା ବର୍ଷା ବୁଡ଼ିଆ ମାରି ଗୋ। ହେ ତୋର ଗମ୍ଭୀରାରୁ ଆଗୋ ବାହାରି, ବାହାରି। ଗମ୍ଭୀରାରୁ ମା ବାହାରି, ବାହାରି ଗୋ, ବାହାରି। ସଖା, ଆଗୋ ତୁଇ ଯଦି ଦୟା ନାଇଁ କରବୁ ଭୟା, ସଂସାରୁ ଯିମି ଉହୁଲି ଗୋ ମା। ଚିନିର ଗୋ ତମ ପନ କାନି। ତୁଇ ଯଦି ଦୟା ନାଇଁ କରବୁ ଭୟା, ସଂସାରୁ ଯିମି ଉହୁଲି ଗୋ ମା। ଚିନିର ଗୋ ତମ ପନ କାନି। ଡାକୁଛେଁ ମୁଇଁ ଗୁଲଗୁଲା ହେଇ ଗୋ। ଡାକୁଛେଁ ମୁଇଁ ଗୁଲଗୁଲା ହେଇ ମା। ହେ ତୋର ଗମ୍ଭୀରା ରୁଆ ଗୋ ମା, ଗୋ ମା ବାହାରି। ଗମ୍ଭୀରା ରୁଆ ଗୋ ବାହାରି, ଆ ବାହାରି, ଆ ବାହାରି। ହେ ତୋର ଗମ୍ଭୀରା ରୁଆ ଗୋ ମା, ଗୋ ମା ବାହାରି। ଗମ୍ଭୀରା ରୁଆ ମା ବାହାରି, ଆ ବାହାରି ଗୋ, ଆ ବାହାରି। ବାବୁରେ, ଆମର ସେ ମାନସ ଭାଇ ଆସିକିରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା, ଆଚ୍ଛା। ତାଙ୍କ ମା ସୁରେଶ୍ୱରୀ ମା ମାହେଶ୍ୱରୀ ଖଣ୍ଡ ଖଣ୍ଡ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ତାଙ୍କ ଚଲାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବା। ହରି ବୋଲ। ତ ସଖା, ଏନ୍ତା କରି ମାଙ୍କର ଚରଣାରବିନ୍ଦରେ ଆମେ ସେବା କରିବାକୁ ଗଲେ କେତେବେଲେ ବି ଯାଇ ନି ପାରୁ। ନାଇଁ ପାରୁ। ଆର୍ ସେ ମାଙ୍କର ଆଶୀର୍ବାଦ ଅଛେ ବୋଲିକରି ତ ଆଜି ଆମେ ଏ କୁସମେଲ କଲୋନୀକେ ଆସି ପାରିଛୁଁ। ପବିତ୍ର ମାଟିକେ। ଏ ପବିତ୍ର ମାଟିକେ ଆମେ ଆସି ପାରିଛୁଁ। ବେଶ, ବେଶ। ତ ସଖା, ହଁ, ହଁ। ଏନ୍ତା ଗୁଟେ ମାର ନା ଗୁଟେ ନେଇକରି ଯିମା ଯେ। ଆଚ୍ଛା, ଆଚ୍ଛା। ହଁ, ହଁ। ସେ ମା ସଦା ସର୍ବଦା ଆଶୀର୍ବାଦ ଦେଇକରି ଆମକୁ ଯିବେ। ବେଶ, ବେଶ। ବାବୁରେ, ତ ସଖା, କାହେ ଯେ ଜାନଛ? ତ କାହେ କେନ୍ତା ବତରେ ହେଇଛେ? କେନ୍ତା ବତରେ? ଆରେ କେଉଁ ମାତା, ଆରେ କେଉଁ ମାତା ସହିବ କହ? ଆରେ ଭାଇ ମାରା ନେଇ, ଆରେ ଭଉଣୀର ପୁଅ। ଆରେ ଭାଇ ମାରେ ନେଇ ଭଉଣୀର ପୁଅ। ଆରେ କେଉଁ ମାତା, ଆରେ କେଉଁ ମାତା ସହିବ କହ? ବାବୁରେ, ଏନ୍ତା କେନ୍ ମା ଅଛେ ଯେ ନିଜର ଭାଇ ନିଜର ପୁଅକେ ମାରବା? ନାଇଁ ହେଇପାରେ। ହେଇଛେ କେଁ? ନାଇଁ ହେଇପାରେ। ବାବୁରେ, ହଁ। ଆରେ କେଉଁ ମାତା, କେଉଁ ମାତା ସହିବ କହ? ଆରେ ଭାଇ ମାରା ନେଇ ଭଉଣୀର ପୁଅ। ଆଚ୍ଛା। ଆରେ ଭାଇ ମାରା ନେଇ ଭଉଣୀର ପୁଅ। କେଉଁ ମାତା, କେଉଁ ମାତା ସହିବ କହ? ହୋଇଲେ ଜନମ ଅବଶ୍ୟ ମରଣ, ଅବଶ୍ୟ ମରଣ। ହୋଇଲେ ଜନମ ଅବଶ୍ୟ ମରଣ, ଅବଶ୍ୟ ମରଣ। ଆରେ କଚାଡ଼ି ମାରେ ସେ କଂସ ନିର୍ଦ୍ଦୟ। ଆରେ କଚାଡ଼ି ମାରେ ସେ କଂସ ନିର୍ଦ୍ଦୟ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ରେ, ଯେ 56 କୋଟି ଜୀବଜନ୍ତୁ ଜନ୍ମ ହେଇଛନ୍ତି। ଆଚ୍ଛା, ଆଚ୍ଛା। ହେଲେ ଜନ୍ମ ହେଲେ ସିଓର ଜଣଙ୍କର ମରଣ ଅଛି। ବାଧ୍ୟ ଅଛି। ହେଲେ ଅପମରଣେ ଯଦି ଜଣେ ମରଲା ବେଲେ, କେନ୍ତା କଥାଟେ? କେନ୍ତା କଥା? ବାବୁରେ। ହଁ, ହଁ। ଆରେ ଏକ ନୁହେଁ ହୋ ନୁହଗି ଦୁଇ, ତିନି ନୁହେଁ ନୁହଗି ଚାରି, କା ତିନି ନୁହେଁ ନୁହଗି ଚାରି। ଏକ ନୁହେଁ ହୋ ନୁହଗି ଦୁଇ, ତିନି ନୁହେଁ ନୁହଗି ଚାରି, କା ତିନି ନୁହେଁ ନୁହଗି ଚାରି। ଆଚ୍ଛା। ନୁହଇ ଯେ ପାଞ୍ଚ ହେ ସାଧୁ ସନ୍ଥ, ନୁହଇ ଯେ ପାଞ୍ଚ ହେ ସାଧୁ ସନ୍ଥ। ଆର୍ ଗୋଟି ଗୋଟି କରି ରେ ମାରିଲା ଛଅ। ଆର୍ ଗୋଟି ଗୋଟି କରି ରେ ମାରିଲା ଛଅ। କେଉଁ ମାତା, କେଉଁ ମାତା, କେଉଁ ମାତା ସହିବ କହ? ବାବୁରେ, ଏକ, ଦୁଇ, ତିନି, ଚାରି, ପାଞ୍ଚ ବି ନୁହେଁ, ଛଅ ବି ନୁହେଁ। ହଁ। ତ ସଖା, ହଁ। ଛଅ ବି ନୁହେଁ ସେ କଥା। ଆଚ୍ଛା। ହେଲେ ଛଅ ଛଅଟା ପୁତ୍ରକୁ ମାରିଛେ କିଏ? କିଏ? ସେ କଂସ। ବାଃ, କୋ। ଆରେ ଗୁଟେ ମା, ଆଜି ବାବୁ, ହଁ। ଆମର ଏଇ ନାଇଁ, ନାଇଁ। ହଁ। ଆମର ଏଇ ସମ୍ବଲପୁରୀ ମାଟିର, କୋଶଲ ମାଟିର ଗୁଟେ ବଡ଼େ ପର୍ବ, ବଡ଼ ପର୍ବ। ହଁ, ହଁ। ସେଟା ହଉଛେ ପୁଅ ଜୁନ୍ତିଆ। ପୁଅ ଜୁନ୍ତିଆ। ହଁ, ହଁ। ତ ସଖା, ଇ ପୁଅ ଜୁନ୍ତିଆ କାର୍ ଲାଗି କରୁଛନ୍ ମା ମାନେ? ପୁଅ ମାନଙ୍କର ଲାଗି। ପୁଅ ମାନଙ୍କର ଲାଗି। ହଁ, ହଁ। 10 ମାସ 10 ଦିନ ଗର୍ଭେ ଧରିକି ଜନ୍ମ କରିଥିବେ, ଆଚ୍ଛା, ଆଚ୍ଛା। ତାର୍ ଲାଗି ପୁଅ ଜୁନ୍ତିଆ କରବେ। ବେଶ। ସେ ପୁଅ ଯଦି ସେଇ ମା ମାନେ ହରେଇ ଦେବେ ବଏଲେ, ତାର ଭାଇ ଯଦି ସେ ପୁଅକେ ମାରୁଛେ ବଏଲେ ମାର ଜୀବନ କେନ୍ତା ଲାଗବା? ପୁରା ବିଷ ଖାଇଲା ଡର ଲାଗବା। କେବେ ମା ହେଇଥିଲୁ ଭାଇ? ମା ନାଇଁ ଯେ, ଲୁକେ ଯାହା କହେସନ୍ ହେନ୍ତା ଲାଗବା। ବାବୁରେ, ହଁ, ହଁ। ସତ କଥା, 10 ମାସ 10 ଦିନ ଗର୍ଭେ ଧରିକିରି ମା ଗୋଟେ ଜନ୍ମ କରିଛେ। ବେଶ, ବେଶ। ସେଇ ମା ଜନ୍ମ କରୁନ୍ ସାର୍ ଗୋଟେ ଶିଶୁ ପୁତ୍ର ଯଦି ଖରାପ ହେଇଗଲା, ହଁ, ହଁ। ମାର ଜୀବନ କେନ୍ତା ଲାଗବା? ବିଷ ଖାଇଲା ଡର ଲାଗବା। ଭଗବାନ, ହେ ପ୍ରଭୁ ଭଗବାନ, ହଁ, ହଁ। ମୁଇଁ ବାସରେ ମରି ଯାଇଥିତି, ଆମର ପୁଅ ବଞ୍ଚିଥିତା ବଲବା। ହେଲେ ମୋର ମା ଦେବକୀ, ହଁ। ଛଅ ଛଅଟା ପୁଅକେ ହରେଇ କରି ମଧ୍ୟ ଧୈର୍ଯ୍ୟ ଧରିକିରି ଥିଲା। ଆଚ୍ଛା, ଆଚ୍ଛା। ଆରେ ମାତା ଦେଖିରେ ପୁତ୍ର ମରଣ ହୋ, ଡାକନ୍ତି ପ୍ରଭୁ ନାରାୟଣ କା, ଡାକନ୍ତି ପ୍ରଭୁ ନାରାୟଣ। ମାତା ଦେଖି ହୋ ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ। ଆଚ୍ଛା। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ପ୍ରଭୁ ପଦ୍ମନାଭ। ଆର୍ ତୋର ଗର୍ଭେ ଜନନୀ ଠାବ ଦିଅ। ଆର୍ ତୋର ଗର୍ଭେ ଜନନୀ ଠାବ ଦିଅ। କେଉଁ ମାତା, କେଉଁ ମାତା ସହିବ କହ? ବାବୁରେ, ତ ସଖା, ଆଚ୍ଛା। ଯେତେବେଳେ ମାତାଙ୍କର ମରଣ, ସେ ମା ନିଜର ପୁତ୍ର ମରଣ ଦେଖିକରି, ବେଶ, ବେଶ। ହେ ପ୍ରଭୁ ନାରାୟଣ, ଯେତେବେଳେ ବୋଲିକରି ତୁସ୍ତି କରିଛେ। ଆଚ୍ଛା, ଆଚ୍ଛା। ବାବୁରେ, ହଁ, ହଁ। ଆଗ ବିଶ୍ୱରୂପ କଲା ଦର୍ଶନ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ଏ ବିଶ୍ୱରୂପ କରି ଦର୍ଶନ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ। ତମେ ଆଇଛ ବୋଲ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ପ୍ରଭୁ ପଦ୍ମନାଭ। ଆର୍ ଉଗ୍ରେ ବଲେନ 100 ଦ୍ରୁମିଲାର ପୁଅ। ଆର୍ ଉଗ୍ରେ ବଲେନ 100 ଦ୍ରୁମିଲାର ପୁଅ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ବୋଲଛନ୍? କାଁ ବୋଲଛନ୍? ଏ ମନ ଭାବୁଥାଏ ଯାହା, କାଳେ ପ୍ରାପ୍ତ ହୁଏ ତାହା। ତାହା ବୋଲା। ଇ ମନରେ ଯେନ୍ଟା ଭାବୁଛୁ ପିଲା, ବାସ୍, ବାସ୍। ତୋର ସିଓର କାଳେ ହେଲେ ତ ପ୍ରାପ୍ତ ହେବା। ପ୍ରାପ୍ତ ହେବା। ବାବୁରେ, ତ ସଖା, ତେଣୁକରି କବି ପଦେ ଏକ ପଦ ଲେଖିଛନ୍। କାଁ ବୋଲଛନ୍? ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ବି ମରେଇ ବୋଲା। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ହଁ, ହଁ। ଇନେ ଦେବତା ଜନ୍ମ ହେଲେ ମରବା। କେନ୍ତା କରି? ବାବୁରେ, ହଁ, ହଁ। 56 କୋଟି ଜୀବଜନ୍ତୁ ଜାତ ହେଇଛନ୍ତି। ଆଚ୍ଛା। କିଏ ନି ମରା ବୋଲି ମାନେ ନୁହେସେ। ବାଧ୍ୟ ମରବା। ତେଣୁକରି କବି ପଦେ ଲେଖିଛନ୍। କାଁ ବୋଲଛନ୍? କାଁ ବୋଲି ଲେଖିଛନ୍? ବାବୁରେ, ଏ ମନ ଜାନିଥା ରେ ଇଟା, ଆରେ ମିଛ ମାୟାର ସଂସାର। ଆରେ ମନ ଜାନିଥା ରେ ଇଟା, ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବୋଲି ଯେନ୍ ଦେଖେଇ ହେଉଛୁ, ଆର୍ ଭାଉକା ମାରୁଛୁ ରେ, ଫୁଟାନି ମାରୁଛୁ। ବାବୁରେ, ଓହୋ। ଇ ମଣିଷ ଜୀବନ ମାତ୍ର 2 ଦିନ। ବେଶ, ବେଶ। ମୁଇଁ ବୋଲି ଭାଉ ନି ମାରବୁ। 2 ଦିନ ବୋଲେ ନାଇଁ ହେଇପାରେ। 2 ଦିନ ବୋଲେ? ଆଜି ଦିନଟେ ଏନକେ ନାଚି ଆଇଛୁ, କାଲକେ ଦିନଟେ ନାଚମା। ବୋଲେ ମରିଯିମା। ତାପରେ ଯେ ତୁଇ ମରିଯିବୁ। ହେ ଦେ, ହେ। ତୋତେ ଲାଶ ନେଇକରି ଘରକେ ଯିମୁ। ଏ ଦେଖ ତ, ହେ ଆଜ୍ଞା ଯାହା କହୁଛନ୍ କି ନି, ହେନ୍ତା କହେମା। ବାବୁରେ, ମଣିଷ ଜୀବନ 2 ଦିନ ବୋଲେ ହେନ୍ତା ନୁହେସେ। ହଁ। ଆରେ ମଣିଷ ଜୀବନ ସତେ 2 ଦିନିଆ ରେ, ସତେ 2 ଦିନିଆ। ବୋଇଲେ କେନ୍ତା? ତୋର ତ ଭାଙ୍ଗି ଯିବା ଲାଡ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ସବୁ ତ ହେଲା ପାଖେ। ହଁ। ବାକି ହେଦିନ ଏନ୍ତା କାହ୍ନା ନି ହେବାର ଯେ ହେଟା ହେଲା ପାଖେ। ହଁ, କାହ୍ନା। ବାବୁରେ, କାହ୍ନା। ସଖା, ଆରେ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ଆରେ ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ଆରେ ହେବୁ ଦୁଇ ଦିନର କୁନୁଆ। ନାଇଁ ବୁଝି ପାରଲି ଯେ। ଇ ମଣିଷ ଜୀବନ 2 ଦିନ ବୋଲେ କେନ୍ଟା ଜାନଛ? କେନ୍ଟା? ଆରେ ଏତେ ଦିନ ଜନ୍ମ ହେଇଛୁ, ମୁଇଁ 80 ବରଷ, 100 ବରଷ ଜିଇନି, ହେଟା ମାଇନ ନୁହେସେ। ହଁ। ଦିନେ ଜନ୍ମ ହେଇଛୁ, ହେଟାକେ ଲକ୍ଷ୍ୟ ରଖ, ଆର୍ ଦିନେ ମରମା ଯେ ହେଟାକେ ଲକ୍ଷ୍ୟ ରଖ। 2 ଦିନ। 2 ଦିନ ନ। ଦିନେ ଜନମ ହେମା ଆର୍ ଦିନେ ମରମା। ଜନମ ହେଲା କେ କାଣା ସୋର ପାଇଥିଲ କେ? ନାଇଁ ଜାନି। ମଲା ବେଲକେ କାଣା ସୋର ପାଇବ କେ? ନାଇଁ ଜାନୁ। ବାବୁରେ, ହଁ, ହଁ। ତେଣୁକରି ଶାସ୍ତ୍ର ମତରେ ମନୁଷ୍ୟ ଜନମଟା ମାତ୍ର 2 ଦିନ। ବେଶ, ବେଶ। ହେଲେ ବାବୁରେ, ଇ ମନୁଷ୍ୟ ଜନମ ମାଟିର ପିତୁଲା ସାଙ୍ଗେ ସମାନ। ବେଶ, ବେଶ। ଇ ଆମେ ଯେକୌଣସି କେତେବେଲେ କିଏ ଯିମା ଯେ ସୁର୍ ବି ନି ମିଲେ। ଇଥର ତ ପହେଲା ଗଣେଶ ମହାପ୍ରଭୁଙ୍କର ପୂଜା ହେଲା। ହଁ, ହଁ। ହଁ। ହେ ଭଗବାନକୁ ନେଇକରି ବିସର୍ଜନ କରି ମାଟିରେ, ସେଟା ମାଟିର ପିତୁଲା, ହଁ, ନେଇକରି ପାନିରେ ଉହ୍ଲେଇ ଦେଲା। କେନ୍ ବନ୍ଧେ କି, କେନ୍ ନାଲେ କି, କେନ୍ ଜୁରେ କି, କେନ୍ ନଦୀରେ। କେନ୍ତା ହେଇଥିବେ ଭଗବାନ? ଖର୍ଚା ବୁତରି ଥିବା। ମନୁଜ ଜାତ ବି ହେନ୍ତା। ହଁ। ନି ମାନୁଛେ ତ ମୋର୍ ପୁଅ, ର ପିଲାକେ ଦେଖବୁ ବୋଲବା, ଦେବା ବିହା କରି। ତୁଇ କାମ କବାର୍ ଯା ନି କରି ଯାଉ, ନି ଯାଉଥିଲୁ। ହଁ। ଦେବା ଭିନେ କରି। ହେରେ ପୁଆ। ହେତକେ ମଲୁ ପୁଅ, ସାବୁନ ଘିନି କରି। ହେତେ ଲାଗି ପିଲା ମୁଇଁ ବିହା ନି ହୁଏ, ବୋଲଛେ ମୁଇଁ ଜୁହାର ମହାପୁରୁ କାହେଁ ନି। ଆରେ ତିନଟା ଛୁଆ କିଏ ପୋଷବା? ତୋର ବୁଆ ପୋଷବା ହେ? ଇ ମୋର୍ ଦଦା ପୋଷବା କେଁ? ନା। ଜୁହାର ମହାପୁରୁ। ନି ବିହା ହୁଏ ବୋଲଛେ ଦେଖ ତ। ନାଇଁ ରେ ପୁଆ, ମୁଇଁ କାହେଁ ବିହା ହେତି? ମେଲା ଢିଲା ଛାଡ଼ି ଦେଇଛେ ତିନଟା ପିଲା। ବାବୁରେ। ଆରେ ମଣିଷ ଜୀବନ ସତ ଦୁଇ ଦିନିଆ ରେ, ସତ ଦୁଇ ଦିନିଆ। ତୋର ତ ଭାଙ୍ଗି ଯିବା ଲାଡ଼ ଗେଲ ଗା, ଗେଲ ଗା, ଗେଲ। ମନ ଭଜ ରେ, ମନ ଭଜ ରେ, ଆରେ ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ଆରେ ରାଧେ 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 ଶ୍ୟାମ। ଅଜାମିଳ ପାପୀ ହରି ନାମ ଜପି, ଅଜାମିଳ ପାପୀ ହରି ନାମ ଜପି ବୈକୁଣ୍ଠ ପାଇଲା ସ୍ଥାନ। ମନ ଭଜ ରେ, ମନ ଭଜ ରେ, ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ରାଧେ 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 ଶ୍ୟାମ। ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ମା ହାତୀ ବି କାରବାର କରିଦଉଥିଲେ ବଲ। କରବ। ପିଇ ନି ଜାନଲେ ନି ପିଇ ବାବୁ। ହଏ, ଚାହା ପିଇଲା ଲୋକ ଟାଉନିଆ ଲୋକର ଦରକାର। ହେଁ? ବାବୁରେ, ତ ସଖା, କବି ଶାସ୍ତ୍ର ପ୍ରମାଣ ଦେଲେ କାଁ ବୋଲି ଜାନଛ କେଁ? ଗୁଟେ ମନ ଚୈତନ୍ୟର କଥା କାଁ ବୋଲି ପ୍ରମାଣ ଦେଲେ? ହେଁ? ବାବୁରେ, ଏ ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। କିଏ କାହାକେ କହୁଛେ? ଏ ବାବୁ। ମନ କହୁଛେ ଚୈତନକେ। ଇ ଚୈତନ୍ୟ ମହାପ୍ରଭୁ କହୁଛନ୍ ଯେ ଆର୍ କେତେ ଅହଙ୍କାର ହେବୁ? ଇ ମଣିଷ ଜାତିରେ ତତେ କେତେ ଅହଙ୍କାର ହେଲା ଯେ ଅଟବା? ଜାନଛେ ବୁଆ। ଆରେ ମଣିଷ ଜାତିରେ ଅହଙ୍କାର ନି ହୋ। ହଁ। ତୋର କାମକେ ନେଇକରି ତୁଇ ଅହଙ୍କାର ହଜେ ଉନ୍ନତି କରବୁ। ବେଶ। ହେ ଚଲୁଛେ, ଆର୍ ହେତାର କୁର୍ତ୍ତି ଘିଚିବାର ପ୍ଲାନ ଯଦି କଲୁ ବେଲେ, ପୁଅ ତୁଇ ମରବୁ। ଯେ ବାଞ୍ଚେ ପର ମନ୍ଦ, ତା ମନ୍ଦ ପାଞ୍ଚନ୍ତି ଗୋବିନ୍ଦ। ଯେ ଥାଏ ପର ନଟ ଖୁଟେ, ତାକୁ ଗୋବିନ୍ଦ ମାରନ୍ତି କପଟେ ବାଲା। ତୁଇ ବି ମରବୁ ପୁଅ, ହେ ଚାହାର ଲାଗି ତୁଇ ନ ମରବୁ। ଇମାନେ ଚାହା ପୁଛା ମୁଇଁ ବି ଘିଚି ଦେମି ବୋଲବାରଟା। ଜିଭ୍ ପୁଡ଼ିକି ନି ମରୁ। ବାବୁରେ, ତ ସଖା, ତେଣୁକରି କବି ଚୈତନ୍ୟ ମହାପ୍ରଭୁ ଏକ ପଦେ ଲେଖିଲେ। କାଁ ବୋଲି ଲେଖିଲେ? ଏ ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। କେନ୍ତା ପଦରେ କଥାଟେ ଦେମା? ଧୀରେ ଧୀରେ ଯିମା। ଆରେ ଭାଇକେ ଯଦି ଭାଇ ନାଇଁ ଚିହ୍ନିଲା ରେ, ଆରେ ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା। ଭାଇକେ ଯଦି ଭାଇ ନାଇଁ ଚିହ୍ନୁଛେ, ବାବୁରେ, ଖଟେ ବସି ଥାଇ ତ ହେତାବୁ, ଖଟେ ବସି ଥାଇ ତ ହେତାବୁ ରେ, ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ରହ, ରହ, ରହ। ଇ ଯେନ୍ ପାଖେ ପ୍ରୋଗ୍ରାମ କରିଥିଲା ଗାଁ ଗାଁକେ ହେଟା ଗେଡ୍ଡି, ମୋର୍ ଦଦା ଦେଖ ତ ହେନେ କେନ୍ତା ହେଇଯାଉଥିଲା। ଏଇନା ଅହଙ୍କାର ହଉଛେ। ର ସବୁ ପାଏବୁ, ଆଗର୍ ଯେନ୍ ଚାରଟା ନି ଝଡ଼ିଛେ, ସବୁ ଝଡ଼ବା ସକାଲ ପୁଆକେ। ବାବୁରେ, ସଖା। ଜୁଡ଼େ ଝଡ଼ାଲାନ। ନାଇଁ କି? ଭାଇକେ ଯଦି ଭାଇ ଅହଙ୍କାର ହେବା ବୋଲେ, ରହେବା ବୁଝଛ କେଁ? ଆର୍ କେନେ ଶିକାର କେନେ ଚାବି ପାରବୁ? ଏନ୍ତା କରି ଘିଚିଲା ବେଲେ, ଲୁକେ ଏନ୍ତା ଘିଚିଲା ବେଲେ, ବାବୁରେ। ଆରେ ଭାଇକେ ଯଦି ଭାଇ ନାଇଁ ଚିହ୍ନିଲା, ଆରେ ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା। ଖଟେ ବସି ଥାଇ ତ ହେତାବୁ, ଖଟେ ବସି ଥାଇ ତ ହେତାବୁ ରେ, ରହ ସବୁ ପାଏବୁ। ଏ ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ରେ ରହ ସବୁ ପାଏବୁ। ଡାକମା ଆଜ୍ଞା, ଡାକମା, ହରବର ନି, ହଏ, ଡାକ, ଅଛେ ତାହେଲେ ବହୁତ। ବାବୁରେ, ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ଭାଇକେ ଯଦି ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା। ଭାଇକେ ଯଦି ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା ରେ, ଭାଇ ନାଇଁ ଚିହ୍ନିଲା। ଏ ଖଟେ ବସି ଥାଇ ତ ହେତାବୁ, ଖଟେ ବସି ଥାଇ ତ ହେତାବୁ ରେ, ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ବାବୁରେ, କେନ୍ତା ଅହଙ୍କାର ଗର୍ବ କଲା ବୋଲିକରି, ହଁ। ସେ ମଲା ଜାନଛ? କିଏ? ଏଁ? କିଏ? ବାବୁରେ, କିଏ ମରିଥିଲା? ବାବୁରେ, ତ ଛନ୍ଦ କପଟ ଅହଙ୍କାର ଯାହାର ଦେହେ ଥିସି, ଯେ ଟିଙ୍ଗାଲି ବୁଦ୍ଧି ଧରସି, ଅଳ୍ପ ଆୟୁଷ ହେଇକିରି ମରସି। ଆରେ ସୁଭଦ୍ରାର ପିଲା ତାର ନାମ ଅଭିମନ୍ୟୁ। ଆରେ କଲା ଗର୍ବ ଅହଙ୍କାରରେ ବାବୁ, କଲା ଗର୍ବ ଅହଙ୍କାର। ସୁଭଦ୍ରାର ପୁଅ। ଅଭିମନ୍ୟୁ। ଆର୍ କିଛି ନି ଜାନି ସେ ବିହୁ ଭେଦି ଗଲା। ଆରେ ଅଧା ବାଟେ ନାର ଖାରରେ ବାବୁ, ଅଧା ବାଟେ ନାର ଖାର। ସୁଭଦ୍ରାର ପିଲା ଅଭିମନ୍ୟୁ। ହଁ। ଟିଙ୍ଗାଲି ବୁଦ୍ଧି ହେଇକିରି ମୁଇଁ ଚକ୍ର ବିହୁ ଭିତରକେ ପଶିଯିମି ବଏଲା। ଗଲା ସୁରେ ଆର୍ ଫିରଲା କେଁ? ଗଲା ସୁରେ ଚଟେଇ ଦେଲେ। ଓ, ହେତିର୍ ଗୁନୁ ସେ ହରିର୍ ମେତାନ କରବୁ। ବାଡ଼ିଟେ ପହଲା କାଟବୁ, କେତେ ପାଏନ୍ ଅଛେ ଏ ନାପବୁ, ତାର ପଛେ ଗାଧି ଯିବୁ। ହଁ, ହଁ। ନେଲେ ଇଟା ପାଏନ୍ କମ୍ ଅଛେ ବଲବୁ ବା। ଗଲା ସୁରେ ଫିଙ୍ଗି ହେଇଦେଲେ ନି, ସମି ଯାଉ ଭିତରକେ। ବାବୁରେ, ତ ସଖା, କାଣା ହେଇଛେ ଜାଣିଛ? ତାର ସାଙ୍ଗେ କିଏ କିଏ ସାଙ୍ଗ ହେଇଥିଲେ? କିଏ? ଦୁର୍ଯ୍ୟୋଧନ ସାଙ୍ଗେ। ଆଚ୍ଛା, ଆଚ୍ଛା। ମହାରଥୀ କର୍ଣ୍ଣ, ଆରେ ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ। ଆଚ୍ଛା। ମହାରଥୀ କର୍ଣ୍ଣ, ଭୀଷ୍ମ ଦ୍ରୋଣ, ସବେ ସାଙ୍ଗ ହେଲେ ବଲି କରି। ଆଚ୍ଛା। କାର ସାଙ୍ଗେ ମଲେ? କାର ସାଙ୍ଗେ? ହେ ଦୁର୍ଯ୍ୟୋଧନ ସାଙ୍ଗେ ସାଙ୍ଗ ହେଲେ ବଲି କରି। ସାଙ୍ଗ ହେଲେ ବଲି ମଲେ ସବୁ, ସାଙ୍ଗ ହେଲେ ବଲି ମଲେ ସବୁ ରେ ରହ ସବୁ ପାଇବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ ରହ, ରେ ରହ ସବୁ ପାଇବୁ। ବାବୁରେ ଦେବେନ, ଆର୍ ଗୁଟେ କଥା କାଣା ହେଇଛେ ଜାଣିଛୁ କାଁ? ଆରେ ରଜା ଭିତରେ ଥିଲା ମହାରାଜାଟେ ରେ, ଆରେ ମହାମାନୀ ଦୁର୍ଯ୍ୟୋଧନ ରେ, ବାବୁ, ମହାମାନୀ ଦୁର୍ଯ୍ୟୋଧନ। ସବେ ମାନୁଥିଲେ ତାହାକେ। ରଜା ଭିତରେ ରଜାଟେ ଥିଲା ସେ। ବେଶ, ବେଶ। ବାବୁରେ, ହଁ, ହଁ। ତ ସଖା, ହେ ରଜା ତାର ଗରବ କେନ୍ତା ହେଲା ଜାଣିଛୁ? କେନ୍ତା ହେଲା? ତାର ଜଙ୍ଘେ ଜୀବନ ଯାଇଥିଲା। ଜଙ୍ଘେ? ହଁ, ହଁ। କେନ୍ତା କରି? କେନ୍ତା କରି? ହଁ। ବାବୁରେ, ହେଡ଼କି ରଜାଟେ, ଏଡ଼କି ରାଜ୍ୟକେ ସମ୍ଭାଲି ପାରେ, ଗୁଟେ ମେମ୍ବରଟେ, ଗୁଟେ ଗାଁକେ ସମ୍ଭାଲି ନି ପାରୁଛେ, କାଲକେ ସରପଞ୍ଚ କମା ଯାଏସେ ପଞ୍ଚାୟତକେ ସମ୍ଭାଲି ପାରବା? ପଞ୍ଚାୟତକେ ନା ଆର୍ ସମ୍ଭଲାଉଛେ। ହେ ବିଚରା ଲଢ଼େ। ବାବୁରେ, ତ ହେନ୍ତା କଥା, ଗୁଟେ ଗାଁର ସରପଞ୍ଚଟେ ଯଦି ଗାଁକେ ସମ୍ଭାଲି ନି ପାରୁଛେ, ଗୁଟେ ପଞ୍ଚାୟତର ସରପଞ୍ଚଟେ ପଞ୍ଚାୟତକେ ସମ୍ଭାଲି ନି ପାରୁଛେ ବୋଲେ ଆରୁ ସରପଞ୍ଚ ସମ୍ଭାଲି ପାରବା ପଞ୍ଚାୟତଟାକେ? ବାବୁରେ, ସଖା, ଆରେ ରସିକ ଶେଖର ନନ୍ଦର କୁମାର, ଆରେ ଇ ନାଟର ଗୋବର୍ଦ୍ଧନ ରେ ବାବୁ, ଇ ନାଟର ଗୋବର୍ଦ୍ଧନ। ଆଚ୍ଛା। ତାର ପଦେ ଶରଣ କରୁଛେ ବିପିନ, ତାର ପଦେ ଶରଣ କରୁଛେ ବିପିନ, କରୁଛେ ବିପିନ, କରୁଛେ ବିପିନ। ବାବୁରେ, ମତେ ଅହଙ୍କାର ନାଇଁ ଦେବୁ, ମତେ ଅହଙ୍କାର ନାଇଁ ଦେବୁ ରେ ରହ ସବୁ ପାଇବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ ରହ, ରେ ରହ ସବୁ ପାଇବୁ। ଆରେ ଯମ ଭଗ୍ନୀ କୂଳେ ବିଜେ ମୋହନ। ଆରେ ବଂଶୀ ଧରି ବସି କଦମ୍ବ ଡାଳେ, ବଂଶୀ ଧରି ବସି କଦମ୍ବ ଡାଳେ। ଆରେ ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କାମେ ହୋଇ ଦୁଃଖୀ ନାରାୟଣ, ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ସୁନୀଲ ବାବୁରେ, ଆମର ଆମର ସେ ସୁନୀଲ ଶିଶୁପୁତ୍ର, ସେ ମୋର ଭାଇକୁ ରାଧାକୃଷ୍ଣ କୋଟି ପ୍ରମାୟ ଦେ ଧାନ ଦେବାର। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖି ଧାନ ଦେବାର। ତାଙ୍କର ସର୍ବମଙ୍ଗଳ କରନ୍ତୁ ଭଗବାନ ଆନନ୍ଦ ଏକବାର। ଆଉ ଏକବାର। ତ ବାବୁ, ତ ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର ମାଇକେ ଦେଖିଲେ ବୋଇଲେ ମୋର ମନଟା ଠିକ ନାଇଁ ନ। ହଁ। ତାହେଲେ ମୋର ମାଇକେ କେନ୍ତା କରି ପାଇପାରମି, ସେଇ ଉପାୟ ଟିକେ ମତେ ବତ। କେନ୍ତା କଲେ ବୋଲଛ? ହୟ, ହୟ। କେନ୍ତା କଲେ? ବାବୁ। ହଁ। ଆମେ ଟିକେ ସେତାକୁ ଟିକେ ଡାକମା ବୋଲଛେ। ସେତାକୁ ବୋଇଲେ? ସେ ଆମର ସତୀ ବୁଢ଼ୀକେ। ମନବୁଧକେ ଡାକମା ବୋଲୁଥିଲି। ହଁ, ମନବୁଧକେ ଡାକଲେ ତ ବଢ଼ିଆ ହେତା। ସଖା, ପୂର୍ବତନ ମୋର ସାଙ୍ଗ ଏଟା, ଏନ୍ଟା କି ତାର ମାନେ 2001ରୁ ଟୁକେଲ ପାର୍ଟିରେ ନାଚୁଥିନୁ। ଆର୍ ତା ପଛେ ଆମର ଗୌର ଦାଦା ଆଇସନ୍ ଯେ ତମର ଦ୍ୱାରା ନି ହୁଏ, ଆମର ଦାଦାର ଦ୍ୱାରା ହେବା, ଦୁଦିକେ ଡାକମୁ। ହଏ। ଏଇ ମୁଇଁ ସାଙ୍ଗ ହେଇ ନି ପାରେ ଦାଦା। ବୁଝି ପାରୁଛ କି ନି? ପିଣ୍ଡକେ ଦେଖ। ଇତାର ପିଣ୍ଡ ଆର୍ ତମର ପିଣ୍ଡ କେନ୍ତା ଅଛେ? ହଏ। ଏଇ ଭାତ ନି ଖାବାର, ଗୋଗ ଖାଉଛେ କି ନି, ହେଥିରୁ ଶୁଖି ଯାଉଛେ। ଦାଦା, ଆସ, ଦୁଦିକେ ମୋର୍ ସାଙ୍ଗେ ଡାକି ଲାଗ। ପ୍ଲିଜ। ହଁ। ବାବୁରେ। ଏ ପିଲା। ଇଟା ଖାଲି ବଜା ବଜା ଦେଲେ ବାବା।